ବୁଦ୍ଧିମାନ ଲୋକ କେତେବେଳେ ହେଲେ ବିରକ୍ତ ନ ହୋଇ ଧୈର୍ଯ୍ୟର ସେ ସମୟକୁ ଅପେକ୍ଷା କରି ତା ଲକ୍ଷ୍ୟସ୍ଥଳରେ ପହଞ୍ଚିଥାଏ। ଆପଣ ବିରକ୍ତ ହେଲେ କ'ଣ ହେବ? ଭାଇ ହୋଇ ମୋ ସହିତ ବିଶ୍ୱାସଘାତକତା କଲ। ଓହୋ, ଏଇଟା କୋଉ ନୂଆ କଥା କି? ମା ପେଟରୁ ପୁରା ଭଗାରି ଜାତ ଏଣ୍ଡୁଅ ମହାପ୍ରଭୁ, ସବୁର ମୂଳର କାରଣ ହେଉଛି ସେଇ ଶଳା କାଳକୂଟ। ସବୁର ମୂଳର କାରଣ ହେଉଛି ସେଇ ଶଳା କାଳକୂଟ। ସବୁଦିନ ଦେଖୁଛି ସେଇ ବାଟ ଦେଇ ଆସୁଛି। ଆସିବ କ'ଣ? ଏଇ ଦେଖ ଆସିଲାଣି। ଗୋଟାଏ ଚଟ ତପ, ଗୋଟାଏ ଚଟ ଯେମିତି ମୁଣ୍ଡଟା ତଳେ ପଡ଼ିବ। ସବୁବେଳେ ମୂଳର କାରଣ ହେଉଛି ସେଇ ଶଳା। ତାରି ଯୋଗୁରୁ ସବୁ ନାଟ। ମହାପ୍ରଭୁ, ତମେ ଏଇଠି ଲୁଚି ପଡ଼, ମୁଁ ସେପଟେ ଲୁଚି ପଡ଼ୁଛି। ଗୋଟାଏ ଚଟ ଯେମିତି ମୁଣ୍ଡ ତଳକୁ ଛିଡ଼ିବ। हे ठाकुरे, सतरे तुम्हें केड़े महान। केवल तुम्हारी कृपारू प्रभु आज मु राज्य कार्य नियोजित होइछि। राजांकर आदेश होइछि मते आज नगर परिक्रमा करने को हेबो, कारण आज मो भौणीर बासर राति। हे ठाकुरे, मो भौणीर दाम्पत्य जीवन सुखमय हेउ। दूरे थाई मध्य जाली देउची भक्तिर दीपाली। हाँ हाँ, भक्तिर दीपाली। आज तो जुई जली बरे मूर्ख। किए तुम्हें? मनीष जीवन जेउठी अंत होइथाए, मो जीवन सेठू आरंभ। मो मुखरे हस, अंतरे भोग। तेरो मो नट हेला अंत राख्य। आज तो रंग बदल दबु रे एंडुआ। रंग बदलला पर आज तो रंग बदल दबु। एंडुआ चुप सला भौणी की सला पर हाथ रे बिकी देलु। तू आमको आई कथाबार्ता करछु एंडुआ। ए कालकुटो, प्रोत्साहित कर बंद करी खोली दियो से सेनापति भूषण। तो नहले हाथ पाद हारे पंगु सजाई देबे। पंगु अंतराक्ष आ राजदान रे बुली बुली बिक मागिबू। बाबू माँ मुठे बिक दियो। नाई बे परम कह, आज तुम दुईटा को अंध कर बुलाई दरकार पड़े हत्या करने को बाध्य हेबी। अरे न चिन्हिल कालकूट करिल कटाक्ष। अरे न चिन्हिल कालकूट करिल कटाक्ष। धनरे मोर जाली देल बक्ष। पाइब भविष्य ओहिला अंधार। देखिबे जनताज काटिबे तोशिर। साजिल भैरी राज्य संविधान हुड़ी। बांधी देवी तुम अंतिम संघाड़ी। अज हई गज संगे करू चुक्ति। सुमनाज काटिबी तो चुटी।
ସତ କହ ମୋତେ ମାରିବା ପାଇଁ କିଏ ଚକ୍ରାନ୍ତ କରିଛି? ମୁଁ ଜାଣିଛି ତୁ ମୋତେ ମାରିବୁନି, କାହିଁକିନା ମୁଁ ଏଣ୍ଡୁଅ ଗୋସେଇ, କାହିଁକିନା ମୁଁ ଏଇ ସମାଜ ପାଇଁ ହିତାକାଂକ୍ଷୀ, କାହିଁକିନା ନାରୀମାନେ ମୋର ସବୁ ଧରନ୍ତି। କଥାଟା ବୁଝ, ତାପରେ ବାଡ଼େଇବ ନା, ସଡ଼ନ ଚାଷ ହେଇଯାଉଛ। କଥାଟା ଟିକେ ବୁଝ, ବାଧୁଛି ଯୋଉ ମାଡ଼ ଘର ଗାଡ଼ୁଛ। ନାରୀମାନେ ମୋର ସବୁ ଧରନ୍ତି ଆଉ ତାଙ୍କ ପିଲାଙ୍କଠି ନେଇ ପୁରାନ୍ତି। ତମ ବୋଉକୁ ପଚାରିବ, ତମଠି ମଧ୍ୟ ପୁରେଇଥିବ। କଥାଟା ବୁଝ, ପିଲାବେଳେ ମାଆଠୁ କ୍ଷୀର ଖାଇଥିବ, କ୍ଷୀର ଖାଇଛ ନା ନାହିଁ? ଖାଇଥିବ ତ, ମୁଁ କ'ଣ କହିବି, ଚୁଚୁମି ଚୁଚୁମି ଖାଇଥିବ, କ୍ଷୀର ଯାଇକି ନାକ ଭିତରେ ପଶିଥିବ, ନାକ ଭିତରେ ପଶିଲା ବେଳେ ନାକ ପାଚିଥିବ, ପାଚିଲା ବେଳେ ଏଣ୍ଡୁଅ ନାଞ୍ଜ ଦରକାର ଥିବ, ମାନେ ମୋ ଯନ୍ତ୍ର ତମ ନାକରେ ପଶିଛି। ସର୍ବପରେ ମନେ ରଖିଥିବ ପାପୀ, ମୁଁ ହେଉଛି କାଳକୁଟ।